པ་སང་ན་ཏེ་ནེ་དེ་རིང་ཉེ་ཞ་མི་ཌི་ཡ་པ་ཚང་མ་ཡི་ག་སྐྱོད་པ་མཛད་ཅེས་པ་ཐུགས་རྗེ་ཆེ། སྐྱོད་པ་སང་ན་ཏེ་ནེ་ང་བླ་མ་ཡི་རུ་དགོན་པའི་ཏེ་ནེ་ད་ཚང་མའི་ཚབ་ཞུས་སེ་ཀ་བོ་ཁེ་ན་ད་ BJP གོར་མེན་ཡི་ཏེ་ནེ་དེ་ཁོང་གི་བཀའ་དྲིན་ལ་ཏེ་ནེ་དག་ས་ང་ཏང་ཏེ་ནེ་ཌིས་ཊྲིག་ཏེ་ནེ་གླེ་ནང་ཏེ་ནེ་ཟངས་གླེ་ནང་ཁེ་ན་བྱང་ཐང་ནུབ་ར་ཀར་གིལ་ལི་ནང་ནེ་ཟངས་དཀར་དེ་ན་ཙོགས་ལ་རྡ་རས་ཏེ་ནེ་ཤམ་ཌིས་ཊྲིག་གི་ནང་ནེ་ཀར་གིལ་ནང་ཏེ་ནེ་ཡུལ་དེ་ན་ཙོགས་ལ་ཀུག་ཤོ་ཏེ་དར་སིག་གར་ཀོན་ཏེ་ནེ་དེ་ན་ཙོགས་ལ་ཨི་གུར་གུར་དོ་ཡ་དེ་ན་ཙོགས་ལ་གར་ཀོན་དེ་ཁར་བུ་ཏེ་ནེ་ཧེ་ན་སྐུ་ཏེ་ནེ་དེ་ན་ཙོགས་ལ་གླེ་ཌིས་ཊྲིག་ནང་ཕེད་ཅིག་ཅོས་སེ་ཏེ་ནེ་ཤམ་ཌིས་ཊྲིག་སྐྱོད་དེ་ནོག། སྐྱོད་པ་སང་ན་ཏེ་ཚང་མ་ཏེ་ནེ་ཏེ་ཌིས་ཊྲིག་ཐོབ་པ་མཛད་དེ་ཏེ་ནེ་ང་ཏང་ཚང་མ་ཐད་པོ་རག། ཚང་མ་ལ་ཏེ་ནེ་ཐུགས་རྗེ་ཆེ་ཞུ་ལེ། सबसे पहले तो अब मीडिया फ्रेटर्निटी का बहुत बहुत धन्यवाद यहाँ पे पधारने के लिए। आज हम यहाँ पे सब इकट्ठे हुए हैं क्योंकि हाल फिलहाल कुछ दिन पहले भारत सरकार ने लद्दाख के लिए पांच नए डिस्ट्रिक्ट देने का घोषणा किया है, officially gazetted notification आया है। तो उसके लिए हम सब शुक्रगुजार है, धन्यवाद करते हैं government of India के लिए, government of India को। और साथ ही साथ हमारा युवा नेता जेटीएन साहब का, क्योंकि वही इकलौता इंसान है जिन्होंने पार्लियामेंट में जाके बार बार हमें लद्दाख को एक डेवलपमेंट पैकेज चाहिए, लद्दाख को डेवलप करने के लिए, बाकी हिंदुस्तान से कम्पीट करने के लिए हमें यहाँ पे पाँच पाँच डिस्ट्रिक्ट के ज़रूरत, पाँच छः डिस्ट्रिक्ट के ज़रूरत है, नए डिस्ट्रिक्ट के ज़रूरत है बोल के उन्होंने काफ़ी बार ये मुद्दा पार्लियामेंट में उठाया था। और आज जाके हमारा ये पूरा government of India ने उनके बात को सुना, जाना और लद्दाख के डिमांड के हिसाब से ये पूरा घोषणा हुआ है। तो इसलिए तहे दिल से हम शुक्रिया अदा करते हैं, स्पेशली मोदी जी का और अमित शाह जी का। और इससे सबसे ज़्यादा खुशी हमारे स्पेशली आर्यन वैली के लिए काफ़ी ज़्यादा खुशी है, क्योंकि एक तो माइक्रो कम्युनिटी है पूरा लद्दाख में, जो आर्यन वैली में जो लोग बसते हैं, तो एक माइक्रो कम्युनिटी में आता है। लेकिन 1979 में जब दूसरा डिस्ट्रिक्ट बना था करगिल, तो हमें टोटली डिवाइड किया गया था दो डिस्ट्रिक्ट में। दो गांव, दो रेवेन्यू गांव दरसिक्स और गारकुन को करगिल में और दो गांव हनु और दा को लेह में किया गया था। उसके कारण काफ़ी हमारे जो लोग हैं आर्यन वैली के, उनको दिक्कत का सामना करना पड़ा, क्योंकि जो दरसिक्स में और गारकुन में जो लोग रहते थे, उनको काफ़ी ज़्यादा प्रॉब्लम का सामना करना पड़ा, क्योंकि वो एक माइनॉरिटी में आते थे करगिल डिस्ट्रिक्ट में, और माइनॉरिटी को करगिल डिस्ट्रिक्ट में ध्यान नहीं दिया जाता था, टोटली नेग्लेक्ट करके रखा गया था आज तक। और आप लोग को पता भी है कि अगर हम दरसिक्स या गारकुन में जाते हैं तो बिल्कुल सड़कों का क्या हालत है, नेटवर्क का क्या हालत है, तो बिल्कुल ही डेवलप हुआ नहीं है। उसी तरह हम अगर लेह डिस्ट्रिक्ट में जो दो गाँव हैं, हनु और ब्यामा, उनका भी खास इतना ध्यान रखा गया नहीं है। पहले जो सरकारें आए हैं, उनको भी डिस्क्रिमिनेशन किया गया। क्योंकि हम मानते हैं कि जो आर्यन वैली के जो लोग हैं, स्पेशल एक रेस का लोग है, और हम ये भी मानते हैं कि early inhabitants, early settler of Ladakh, जो 5000 साल से हम बसे हुए हैं, लेकिन हमें जानबूझकर नेग्लेक्ट किया है, ताकि इनको जो ड्यू रिस्पेक्ट इनको मिलना चाहिए था, वो ना मिले। इसलिए हमें लेह डिस्ट्रिक्ट से भी नेग्लेक्ट हुआ है। इसलिए आर्यन वैली काफ़ी आज, मतलब आज के टाइम पे काफ़ी बैकवर्ड में है, बाकी रेवेन्यू विलेजेस से अगर हम कंपेयर करते हैं। लेकिन हम अभी बहुत ज़्यादा एक्सपेक्ट करते हैं, जो हम सभी एक पूरा आर्यन वैली को शाम डिस्ट्रिक्ट में लाया, और हम इस एडमिनिस्ट्रेशन से बहुत ज़्यादा उम्मीद करते हैं कि हम अभी बराबर के जो हक है हमारा, जो मिलना चाहिए था पहले, वो हमें दिया जाना चाहिए। हमें स्पेशली एक सब डिवीज़न की बहुत ज़रूरत है, ताकि लोग और हमारे एरिया का डेवलपमेंट हो, आज तक जो हुआ नहीं है। और साथ ही साथ जब भी डिलिमिटेशन हो लद्दाख में, तो कम से कम हमें दो counsellors at least दिया जाना चाहिए। तो तो इसी के साथ मैं यहीं पे ज़्यादा टाइम नहीं लूँगा और एक बार फिर से भारत सरकार और स्पेशली जेटीएन साहब का बहुत बहुत धन्यवाद करते हैं, क्योंकि हमारे जो करगिल डिस्ट्रिक्ट के जो स्पेशली जो दो गाँव हैं, दरसिक्स और गारकोन, उनको इधर लाया गया और हम यही उम्मीद करेंगे कि शाम डिस्ट्रिक्ट में ऐसा कोई डिस्क्रिमिनेशन हमारे साथ ना हो और ये सब डिवीज़न का हम डिमांड रखते हैं और हम ये उम्मीद करते हैं कि लद्दाख एडमिनिस्ट्रेशन हमें एक स्पेशल डिवीज़न देंगे, क्योंकि जैसे अनाउंसमेंट हुआ डिस्ट्रिक्ट का, तुरंत ही डिप्टी कमिश्नर और एसपी ऑफिस का उधर उद्घाटन हुआ है। साथ ही साथ ये भी काफ़ी जल्दी होने वाला है, तो इसलिए हम चाहते हैं कि इस पे स्पेशली गौर किया जाए। एडमिनिस्ट्रेशन से हम यही दुआ करते हैं और यही रिक्वेस्ट करते हैं कि हमें एक डिवीज़न दिया जाना चाहिए और आने वाले टाइम में जब भी डिवीज़न होता है, डिलिमिटेशन होता है, तो हमें एटलीस्ट दो काउंसलर्स दिया जाना चाहिए। धन्यवाद। मैं लद्दाख बुद्धिस्ट एसोसिएशन करगिल का वाइस प्रेसिडेंट हूँ। मैं बहुत आभार यह व्यक्त करना चाहता हूँ सेंट्रल गवर्नमेंट का, उन्होंने इतने सारे डिस्ट्रिक्ट दिया, मतलब ཡོངས་ཅེས་མ་ན་ལེ་ཧུན་མེད་ཅིག་ག་མ་ཌིས་ཊིག་མང་པོ་ཞིག་དང་དེ་བོའི་ཕི་ཡ་ཐུགས་རྗེ་ཆེ་ཞུ་ཡན། ཡུ་ང་ཏང་ཕི་ཡ་ཡར་རྒྱས་ཤིག་ཡིན་ནོག་ག་ལ་ལེ། ཡུ་ཁེ་ཏེ་ནང་བྲག་ག་ཐེམ་སྐས་ལ་ཙོགས་ཟེར་ནོག་ཡང་ཆུ་ཨ་ཟམ་པ་སྟ་ད་ཙོགས་སོང་སྟེ་ནོག་ཡ་ལེ། ཡོངས་ཅེས་ཤ་ནི་ང་ཏང་ཡང་སྟར་ནོ་ནོ་ནོ་མོ་གུན་ལ་ཡང་ང་ཞ་རང་ཨེ་ཆི་ཕྲུ་གུ་ཡོད་ལོ་སུ་ཡོད་ནང་ལེ་ཁོང་ལ་མང་སང་མང་ཇོབ་ཨོ་པོར་ཅུ་ནི་ཊིས་ཐོབ་ཅེས་ཤིག་ནོག། ཡུ་ནོ་སྐྱལ་ཅིག་མ་ནོག། ང་ཏང་ཕི་ཡ་མ་སྐྱིད་པོ་དགའ་མེ་སྤེ་ར་ཞིག་ནོག་ཡ་ལེ། དེ་ནང་ནས་ཧེ་ན་སྐུ་ཙོགས་སི་ཇ་ག་གུན་ལ་གའོང་གུན་ལ་མ་ཉི་སི་ཇུང་བ་བུ་ཇུང་སྟོག་རི་ཡ་ཟེར་ར་མིན་བ་ལེ། ཨ་ཌིས་ཊིག་པེ་ཨ་ངོ་ནས་རིལ་ཏེ་དང་ཨི་ཌིས་ཊིག་པེ་ཨི་ངོ་ནས་རིལ་ཏེ་དང་སྤ་ཅང་ཕན་ཞིག་ཌེ་བེ་ལོབ་མེན་ཊ་ཞིག་མ་རྒྱ་ལེགས་ཆ་མེད་པིན། ཨིན་ནང་ཀུ་ལེ་ཀུ་ལེ་ཡང་ང་ཏང་ཌིས་ཊིག་སོ་མ་དང་སྤ་སྣང་བ་སྐྱར་ཏེ་སལ་ཅེས་སི་ང་ཏང་རེ་བ་ཅོན། ཡང་དེ་ན་ཙོགས་ལ་ཧེ་ན་སྐུ་ཨེ་ཛ་ཨེག་ཛམ་པལ་ཅིག་ནས་དེ་ན་ཙོགས་ལ་བི་ལེཇ་མ་མང་པོ་ཡོད་ཀྱག། གང་ནི་ཀ་ཁེ་ཏེ་ཨེཌ་མི་ནི་སི་ཊྲེ་ཤན་ནི་ནཛ་ཟར་ཆ་མེད་ཡ་ལེ། ཅི་ཡ་མ་ཆ་ནོག་ཟེར་པ་སང་ཡུལ་མ་མང་པོ་སོང་ཡང་ཀོན་ཊྲོལ་ཅོ་མ་ནེ་མ་ཉན། ཨེ་རི་ཡ་ཁེ་ཏེ་ནང་ཝར་ལར་ཞིག་ནང་ཡོད་མ་རིང་མོ་ཡོད་ཐག་རིང་ཡོད་བྱང་ཐང་ཙོགས་གུན། དེ་ཕི་ཡ་ཨི་ཌིས་ཊིག་པོ་ཁེ་ཏེ་ནང་ངེ་ཞེ་ཧར་ཊི་ཡེསཊ་ཝེལ་ཀམ་ཞུ་ཡ་དེ་ཡ་ལེ། Thank you so much ཞུ་ཡ་བྷ་རད་སར་ཀར་ལ་དྷན་ཡ་བཱད་ཏེ་ཧེ་དིལ་སེ་ཤུཀ་རི་ཡ་ཨ་དཱ་ཀར་ཏང་ལེ། ཇུ་ལེ། གསར་སྤེལ་པ་ལྷན་རྒྱས་ཚང་མ་ལ། དེ་ནས་ང་ཏང་ལ་དྭགས་སི་མི་མང་ཚང་མ་ལ། དེ་རིང་ཨི་ཌིས་ཊིག་ང་ཏང་ཨ་པུརུབ་ཆ་ཅེས་པོ། ཨི་ཡུལ་ལྗོངས་སེ་ཨི་ཡུལ་ལྗོངས་ཡ་ནི་ཀི་དག་ས་ཨི་ཀ་ཀར་གིལ་ཌིས་ཊིག་ནས་ཙམ་ཞིག་སོ་སོ་སོང་སྟེ་བིངས་ཏེ་ཡོད། ཟངས་དཀར་རིན་འགྲོ་ང་ཏང་དེ་ནས་དེའོ་མན་པ་ཕོ་ཏོ་ལ་ལོགས་ཏེ་ང་ཏང་ཧེ་ན་སྐུར་བོད་མཁར་བོ་ཡིན་འགྲོ། དེ་ནས་ཨི་ངོས་ཕྱོགས་པ་ནས་ང་ཏང་ཀུག་ཤོ་པ་ཅ་རིག་གར་ཀོན་དར་སིག་གུར་གུར་དོ་ཡིན་འགྲོ། ཨི་ཚང་མའི་མི་ཚང་མ་མ་ནེ་ཧྲན་ཏེ་ཐད་པོ་ཡོད་ཡ་ལེ། སྐྱོད་པ་སང་ཁོང་ནི་ཕི་ཡ་མ་ཧྲན་ཏེ་ཨི་མོ་ཤ་ནལ་ཞག་ཅིག་ཡང་ཡིན་པིན་ཏེ་ཞག་པོ་ལེ། སྐྱོད་པ་ཏེ་ཕི་ཡ་དེ་རིང་ང་ཞ་ཚང་མ་ཨི་ཀ་འཛོམས་ཏེ་ཐུགས་རྗེ་ཆེ་མངོན་བཅུག་ག་ལ། ང་ཏང་རྒྱ་གར་གཞུང་ང་ཚང་མ་ཨི་ཀ་ཐུགས་ཇ་ག་ཅིག་ཅིག་ཀ་འཛོམས་ཏེ་ལེ། དེ་ནས་ཨི་ནང་ནས་ཚང་མ་སང་ཁག་ཅན་ངེ་ཏོ་ས་མ་རག་གི་ང་ཏང་ཇེ་ནེ་རེ་ཤན་ཊུ་ཇེ་ནེ་རེ་ཤན་ང་ཞའི་མི་མང་པོ་ཞིག་ཨིན་ན་རེ་བའི་ཀ་འདུག་སྟེ་ཡོད་པིན་གི་ནམ་ང་ཏང་སོ་སོ་ཌིས་ཊིག་ཞིག་སོ་མེག་ཌིས་ཊིག་ཅིག་ཐོབ་པ་ནོག། ཤ་ཁ་ཅིག་ག་ད་ཏེ་བའང་ཨུ་མིད་ཅིག་མེད་པིན་གི་ཐོབ་ཅེས་ཤིག་ཨིན་ནོག་མ་ནོག་ཟེར་ཁན་བོའང་ཡ་ལེ། སྐྱོད་པ་སང་ཀ་བའི་བཞག་སྟེ་ཨ་ཀ་ཕེ་སི་ལི་ཊིས་མེད་ཅེས་པའི་བཞག་སྟེ་རང་རང་ཡུལ་གུན་ནང་ཕངས་ཏེ་ཨི་སི་ཊི་གུན་ནི་ནང་ཊའུན་གུན་ནི་ནང་མི་ཡོང་ཁ་མེད་སོང་སྟེ་ནོག་ལེ། ཁ་ཅིག་ག་ཇོབ་བི་བཞག་སྟེ་ཡོང་དགོས་སྟེ་ནོག། ཁ་ཅིག་ག་ང་ཏང་ཨེ་ཇུ་ཀེ་ཤན་ནི་བཞག་སྟེ་ཡོང་དགོས་སྟེ་ནོག་ལེ། སྐྱོད་པ་སང་མའི་གྲེ་ཤན་མ་ཧྲན་ཏེ་ཨི་ཤུ་ཞིག་ཡོད་པིན་ལེ། དེ་ནས་ཨིན་ན་དག་ས་ང་ཏང་ཨ་པུརུ་ཝལ་བའི་བཞག་སྟེ་ད་ཨིན་ན་བའུན་ཌ་རི་བོ་ང་ཏང་ཚང་མ་ཨི་ཚང་མའི་བཞག་སྟེ་ཨེམ་པློའི་མེནཊ་གཅིག་པོ་མན་ང་ཏང་ག་ཝར་ནེནས་གཅིག་པོ་མན་ཏེ་མན་པ་ང་ཏང་ཡུལ་བའི་ནང་མི་ཚང་མ་ཡང་ལོག་སྟེ་ལེབ་ཅེས་སེ་ང་ཞ་རེ་བ་ཨིན་ལེ། སྐྱོད་པ་སང་ཨི་ཀ་ནས་ང་ཏང་ཚང་མ་སང་ང་ལ་ངས་འགོ་འཛུགས་ཅན་ལེ། ཌིས་ཊིག་ཀ་མི་ཊི་ང་ཏང་མེམ་བརས་ཡོད་པིན་ལེ། ཀའོ་ང་ཏང་ལིཌ་ཅོ་པིན་IAS ཨོ་ཕི་སར་ང་ཏང་ཤྲི་པྲ་མོད་ཇེན་ཇི་ཁོང་གཙོས་ཏེ་དེ་ནས་ང་ཏང་ཏེ་ཟ་ནས་སེ་ཨེགས་ཌེ་པུ་ཊི་ཀ་མི་ཤ་ནར་ཀ་ཨང་ཅུག་ལེ་ནུབ་ར་ནས་བཞུགས་ཏེ་ནོག། དེ་ནས་ཀར་གིལ་ནས་ང་ཏང་ཀ་ཅོ་ཨིས་ཕིན་དར་ལེ་བཞུགས་ཏེ་ནོག་ལེ། དེ་ཏེའོ་མན་པ་སྔན་མ་DC ང་ཏང་སན་ཏོཤ་སུ་ཁ་དེ་ཝི་ནང་ཤྲི་ཀཱནྟ་སུ་སེ་ཇི་ཡོད་པིན་ལེ། ཁོང་ཚང་མས་ལོ་གཅིག་ཐལ་མ་ནེ་གྲའུནཌ་དེ་ཀ་ཡུལ་ཡུལ་ལ་སྐྱོད་དེ་རི་པོརޓ་མཛད་དེ་དེ་ནས་དེ་རིང་ཨི་གྲུབ་འབྲས་སེ་ཀ་ལེབས་ཏེ་ལེ། དེ་བ་སྙིང་ཐག་པ་ནས་ང་ཞ་ཚང་མའི་ཕྱོགས་ནས་ཁོང་ཀུན་ལ་ཐུགས་རྗེ་ཆེ་ཨིན། དེ་ནས་ཏེའོ་མན་པ་ང་ཏང་མི་ནིས་ཊྲི་ཨོཕ་ཧོམ་ཨ་ཕེརས་དེ་ནས་ཏེའང་གཙོ་བཅོས་ཏེ་ང་ཏང་ཤྲི་པྲའིམ་མི་ནིས་ཊར་ནརེན་དྲ་མོ་དི་ཇི་དེ་ནས་ཧོམ་མི་ནིས་ཊར་ང་ཏང་ཤྲི་ ཨ་མིད་ཤཱ་ཇི། ཏེ་ནེ་ཏེ་མན་པ་ང་ཏང་བིའུ་རོ་ཀྲེཊ་ཙམ་ཞིག་ཡོད་ཧོམ་མི་ནིས་ཊྲི་ནང་ཡ་ལེ། ཀ་གོ་ནེ་ཚན་ཉི་མ་ཨི་བོའི་ཕི་འབད་བརྩོན་མཛད། ཕའི་ནན་ཤལ་པི་ལེ་ནིང་ཨིན་འགྲོ་ཅི་ཞིག་ཨིན་ནང་ལེ་ཨི་གྲུབ་འབྲས་སི་ཀ་ལེབ་ཅེས་པའི་ཁོང་ཚང་མ་ལ་ང་ཞའི་ཕྱོགས་ནེ་ཐུགས་རྗེ་ཆེ་ཨིན། ཏེ་ནེ་ཏེ་མན་པ་ཨི་ཡུལ་ཚང་མ་ཨི་ནང་ཁྱོང་གོས་སོག་ཟེར་ཏེ་རེ་ཀོ་མེན་ཌེ་ཤན་བཏང་མཁན་ཡང་ང་ཏང་དགོན་པ་མང་པོ་ཡོད། དགོན་པ་ཚོགས་འདུ་ཡོད་ལེ། ཏེ་ནེ་ནང་པའི་ཚོགས་འདུ་ཡོད་ལེ། ཀ་ཚིང་ལག་རུག་ལེ་ང་ཏང་བྲིས་ཏེ་སལ་ཏེ་ཨིན། ཁོང་ཚང་མ་ལ་ང་ཞ་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ་ཅེན་ཡ་ལེ། ཏེ་ནེ་དག་ས་ཉེ་ཐུག་པའི་ཀ་ང་ཏང་ཨ་ནའུན་སི་མཛད་ཅེས་ལ་ང་ཏང་ UT ཨེཌ་མི་ནིས་ཊྲེ་ཤན་གཙོ་བཅོས་ཏེ་ང་ཏང་ཨོ་ན་རེ་བལ་ལེཕ་ཊེ་ནེནཊ་གོ་ཝར་ནར་ཤྲི་བི་ནེ་ཀུ་མར་སག་སེ་ན་ཇི། ཏེ་ནེ་ཏེའི་ནང་ཅིཕ་སེ་ཀྲེ་ཊ་རི་ང་ཏང་ཤྲི་ཨ་ཤིཤ་ཀུན་དྲ་ཇི། ཁོང་ལ་ང་ཞའི་ཐུགས་རྗེ་ཆེ་ཞུ་ཨིན། ཅི་ཟེར་ན་ཁོང་ནེ་ཨི་མི་ཌི་ཡེཊ་ལི་ཨ་པྲུབ་སོང་སྟེ་སྟིང་ནེ་ང་ཏང་ཌིས་ཊྲིཀ་ཚང་མའི་ཀ་ཌེ་པུ་ཊི་ཀོ་མི་ཤ་ནར་ནང་ང་ཏང་སུ་པར་ཨིན་ཊེན་ཌེནཊ་ཨོཕ་པོ་ལིས་སལ་ལ་མཛད་དེ་ནོག་ལེ། ཏེ་ནེ་ཡང་སྐྱར་ཏེའི་ནང་པོ་ང་ཞའི་ཞུ་བ་ཨིན། ཀ་ཟུག་གི་ང་ཏང་ SP ནང་ DC སལ་ཏེ་ན་ཙོགས་ལ་ང་ཏང་ཡང་ཌི་པཱརޓ་མེནཊ་གུན་ཡང་ང་ཏང་དབུ་སྐྱོང་གུན་མགྱོགས་ས་སལ་ཏེ་ང་ཏང་པྲོ་པར་ཕང་ཤན་ཨིན་ན་ཁྱོང་ཅེས་སི་ང་ཞའི་ཞུ་བ་ཨིན་སྐྱོད་ད་ལེ། ཏེ་ནེ་ཌིས་ཊྲིཀ་པའི་ཀ་ང་ཏང་ད་མི་མང་པོ་ཞིག་ག་ཐེ་ཚོམ་མང་པོ་ལྟོས་ཤིག་ཡ་རོག་གི་ཅི་ཕི་ཡ་ང་ཏང་ལ་དྭགས་ཙོགས་སི་ཇ་ག་ཆུང་པོ་པུ་ལེ་ཤན་ཆུང་ཧེ་ལེ། ཇ་ག་ཆུང་མན་པོ་པུ་ལེ་ཤན་ཆུང་བ་ཌིས་ཊྲིཀ་བཏང་སྟེ་ནོག་ཟེར་མཁན་ཅིག། ཏེ་བོའི་ཀ་ཙ་ཞིག་ཟེར་ན་ང་ཏང་ལ་དྭགས་པོ་ཚང་མ་སང་ལེ་ནང་ཌིས་ཊྲིཀ་ཟེར་ལེ་ནང་ཀར་གིལ་ཟེར་ར་ཅིག་ཌིས་ཊྲིཀ་མ་ཆེན་མོ་ཨིན་པིན་ལེ། ཨེ་རི་ཡ་ཧི་སབ་ནེ་ང་ཏང་ཉིས་ཀ་སྡོམ་བཏང་ན་ 60,000, 60,000 སི་ཀོ་ཡར་ཀི་ལོ་མི་ཊར་རེ་ང་ཏང་ཇ་ག་ཨིན་ནོག་ལེ། ཀ་ནང་ལེ་ལེ་ཌིས་ཊྲིཀ་ཅིག་པོ་བོ་ 45,000 ཀི་ལོ་མི་ཊར་ཅིག། ཏེའི་ནང་ཀར་གིལ་ཌིས་ཊྲིཀ་པོ་ང་ཏང་ 15,000 ཀི་ལོ་མི་ཊར་ཅིག་ཡོད་ཨིན་ལེ། སྐྱོད་པ་སང་ཨི་ཙམ་ཇ་ག་ཆེན་མོ་ཡོད་ཅེས་པའི་བཞག་སྟེ་བྱང་ཐང་ཙོགས་ཇ་ག་གུན་ཨིན་འགྲོ། ནུབ་ར་ཙོགས་ཇ་ག་གུན་ཨིན་འགྲོ། ཏེ་ནེ་ཟངས་དཀར་གུན་ཨིན་འགྲོ། ཏེ་གུན་ནི་ནང་ང་ཏང་ཨེཌ་མི་ནིས་ཊྲེ་ཊིབ་པྲོ་སི་ཇར་གུན་ལྡེ་མིག་ཅོས་ཏེ་ལེབ་མ་ཐུབ་པ་སང་ཏེ་ཡུལ་ལི་མི་གུན་ལ་ང་ཏང་ནགས་བར་དོ་མང་པོ་ཉོ་གོས་སད་པིན་ལེ། ཏེ་ནེ་ཞག་མ་གཉིས་གཉིས་གསུམ་གསུམ་ང་ཏང་ཁོང་ལ་ཅི་ཏོང་ཤུ་གུ་ཞིག་ཅོ་གོས་སད་ནང་ལེ་མེད་ཁ་མེད་ཡོངས་ཏེ་ཡང་ཨི་ཀ་དགོངས་ལ་བཞུགས་ཏེ་ཏེ་བོ་མཛད་གོས་སད་པིན་ལེ། སྐྱོད་པ་སང་དག་ས་ཨི་ཌིས་ཊྲིཀ་པོ་ཁོང་ལ་བཏང་ཅེས་པའི་བཞག་སྟེ་ཨེཌ་མི་ནིས་ཊྲེ་ཤན་པོ་ང་ཏང་ཁོང་ནེ་མདུན་པའི་ཀ་ལེབ་སོང་པ་སང་ཁོང་ནེ་ཨི་འོ་བརྒྱལ་བོ་ཚང་མ་མེད་མཁན་ཙོགས་ཤིག་སོང་སྟེ་ནོག་ལེ། སྐྱོད་པ་ཏེ་ནེ་ཡང་ཅི་ཅིག་ཏེ་བོ་ཨིན་ནོག་ལེ་ཀི་ཨི་བོའི་ནང་ང་མང་པོ་འུ་ཡ་ཏེ་བོ་མོལ་དུག་ཨི་མི་གུན་ཌི་ཝའིཌ་ཅོ་ཅེས་ཤིག་རི་ལི་ཇི་ཡས་བེ་སིས་སི་ཀ་ཧ་ལ་ལེ། ཏེ་བོ་ཐག་ཆོད་དེ་མ་ནོག་ལེ། ཨི་བོ་སི་རིབ་ང་ཏང་ཨི་ཌིས་ཊྲིཀ་ཀྲི་ཨེ་ཤན་ཅིག་ནམ་ཆ་ན་ཏེ་བོ་ང་ཏང་ཨི་གོ་ཝར་ནེནས་པོ་ཁང་མདུན་ལ་ལེབ་ཅེས་སི་ཕི་ཡ་ཨིན་ནོག་ལེ། ཀ་ཟུག་གི་མི་གུན་ལ་ང་ཏང་ཨི་འོ་བརྒྱལ་མ་ཆ། མི་གུན་ནི་མདུན་པའི་ཀ་ང་ཏང་ཨི་ཀ་ཟུག་གོ་ཝར་ནེནས་ཤིག་སི་ཊྲག་ཅར་ཅིག་ཨིན་ཨེཌ་མི་ནིས་ཊྲེ་ཤན་ཨིན་ཏེ་གུན་མདུན་ལ་ལེབ་ཅུག་ཅེས་ཕི་ཡ་ཨིན་ནོག་ལེ། སྐྱོད་པ་སང་ད་ཨི་ཌིས་ཊྲིཀ་སོ་མ་གུན་བིངས་པ་ནེ་ཕར་ལེ་ཉམ་པོ་ཉམ་པོ་ང་ཏང་ཇོབ་ཨོ་པོར་ཅུ་ནི་ཊི་ཡང་མ་ནེ་མང་པོ་ཞིག་ང་ཏང་ཨི་ཇ་ཝན་གུན་ནི་ཕི་ཡ་བིང་ཅེས་ནོག་ལེ། ཅི་ཟེར་ན་ད་དག་ས་ང་ཏང་ཀ་ཟུག་ང་ཏང་དག་ས་ཌིས་ཊྲིཀ་གཉིས་སི་ནང་ང་ཏང་གོ་ཝར་མེནཊ་ཨེམ་པློ་ཡིས་གོས་སད་ལེ། ཏེ་ན་ཙོགས་ལ་བ་ཀི་ཌིས་ཊྲིཀ་ལྔ་བོའི་ནང་གོ་ཤེས་ཨིན་ནོག། སྐྱོད་པ་སང་ཡོང་ཅེས་ཆ་ནེ་ཏུས་སི་ནང་ང་ཏང་པོསཊ་ཀྲི་ཨེ་ཤན་ནང་མ་ནེ་ཧ་ཛར་རོང་ཨིན་ན་སྐྱོད་ཅེས་ཨིན་ནོག། ཏེ་བོ་གཞོན་ནུ་ཚང་མ་ལ་རི་ཀུ་ཨེསཊ་ཏེ་བོ་ཨིན་ལེ། ཉེ་ཞ་ཚང་མ་དག་ས་ནེ་ཕར་ལེ་ཏ་ཡ་རི་མཛད་ཅིག་ལེ། འོ་ཏེ་པོསཊ་གུན་ནི་ཕི་ཡ། ཏེ་ནེ་ཏེ་བོ་མན་པ་ཡང་ངའི་ཞུ་བ་ཏེ་བོ་ཨིན་ལེ། ཨི་ཌིས་ཊྲིཀ་གུན་ནི་ནང་ང་ཡ་ཧྲན་ཏེ་ངན་ལ་སྐལ་ལ་ཏེ་བོ་ཡོད་པིན་ལེ་ཀི་མི་ཚང་མ་ཡུལ་གུན་སྤངས་ཏེ་ང་ཏང་ལེ་ཊའུན་ནི་ནང་སྐྱོད་གོས་སད་པིན་ལེ། ཅ་ཧེ་ཨེ་ཇུ་ཀེ་ཤན་ཨིན་འགྲོ་ཅ་ཧེ་ཇོབ་ཨིན་འགྲོ་ལེ། ཀ་བོའི་བཞག་སྟེ་དག་ས་ཉེ་ཞ་གང་རེ་ནང་སྐྱོད་ད་ན་ཨ་བི་ལེ་ནང་མེ་མེ་ལེ་རིག་མ་ནེ་ནང་སྲུང་སོགས་ཤིག་ག་དུག་སྟེ་ཡོང་དུག་ཨ་ལེ། ཀ་བོའི་བཞག་སྟེ་དག་ས་ཕོར་ཨེག་ཛམ་པལ་ང་ཏང་བྱང་ཐང་ངི་ཇ་གེ་ནེ་ན་བྱང་ཐང་ང་ཀ་ཟ་ཅིག་ངན་ལ་ང་ཏང་པ་ཤ་མི་ན་གོཊ་ཅོ་ཁན་ནི་ང་ཏང་ནོ་མེཌ་ཡོད་པིན་ཏེ་ཙོགས་གུན་དག་ས་ཀམ་སོང་སྟེ་ནོག་ལེ། ཅི་ཟེར་ན་ཁོང་གུན་ལ་ཁོ་རང་གུན་ནི་ཇོབ་ཨོ་པོར་ཅུ་ནི་ཊིས་ནང་ཨེ་ཇུ་ཀེ་ཤན་ནི་ཨོ་པོར་ཅུ་ནི་ཊིས་སི་ཕི་ཡ་སི་ཊི་བོའི་ནང་ཡོང་གོས་པ་སང་ནེ། ད་དག་ས་འོ་ཨིན་ན་ང་ཏང་ཌིས་ཊྲིཀ་གུན་ནི་བཞག་སྟེ་འོ་ཨིན་ན་ང་ཏང་ཨིན་ཌི་ཇི་ནས་ལའིཕ་སི་ཊའིལ་ཟེར་ནོག་པ་ཡ་ལེ། ཨི་ཚང་མ་མ་སྟོང་ས་ང་ཏང་ཡང་ཏེ་ན་རང་རང་ཡུལ་ལི་ནང་ལུས་ཤེས་སི་ང་ཏང་རེ་བ་ཨིན་ནོག་ལེ། སྐྱོད་པ་སང་ཏེ་ནེ་ཨིན་ན་ད་ང་ཏང་དག་ས་ཌིས་ཊྲིཀ་སོ་མ་གུན་ཐོབ་ཅེས་པའི་བཞག་སྟེ་ང་ཏང་གྲཱས་རུཊ་ལེ་ཝེལ་ལི་ཀ་ཧྲན་ཏེ་ང་ཏང་ཡར་རྒྱས་ཡོང་ཅེས་ནོག་ལེ། ད་ཀ་ཟུག་གི་ཟེར་ན་དག་ས་ང་ཏང་གའོང་གུན་ནི་ནང་མི་རྒད་པོ་རིག་མ་ནེ་མ་ལུས་པ་སང་ཡུལ་ལི་ལྡ་ནེ་ཀ་ང་ཏང་གྲཱས་རུཊ་ལེ་ཝེལ་ལི་ཀ་ཐག་ཆད་ཀ་ཟུག་རིག་དང་ཡ་ཡུལ་ལི་ལྡ་ནེ་ཀ་ང་ཏང་དབུ་སྐྱོང་ཀ་ཟུག་རིག་གོ་ལ་ཏེ་གུན་ཏེ་ཟ་ཅིག་ང་ཏང་ཐོམ་ངོམ་མེད་ཁན་རིག་ཏེ་ཟ་ཅིག་ང་ཏང་སློབ་སྦྱོང་མེད་ཁན་རིག་ཡ་མ་མཐོང་ཁན་རིག་ཙོགས་རིག་ང་ཏང་ཨེགས་པོ་ཇར་ཞུ་མི་ར་ལེ་ཏེ་མེད་ཁན་རིག་ཙོགས་རིག་ཡོང་ད་ལེ། ད་དག་ས་ཨི་ཌིས་ཊྲིཀ་པོ་བཏང་ཅེས་པའི་བཞག་སྟེ་ང་ཏང་ཨི་སིལ་ཁན་གུན་ནི་ང་ཏང་ནོ་ཇ་ཝན་ཨིན་འགྲོ་ཡ་ང་ཏང་ཇོབ་ཅོ་ཁན་ནི་མི་ཚང་མ་ཨིན་འགྲོ་ཁོ་རང་གུན་ནི་ཁང་པའི་མདུན་ལ་ལུས་པ་སང་འོ་ཨི་ཙོགས་ཌི་སི་ཞན་མེ་ཀིང་བོ་ཌིས་ཅ་ཧེ་གོ་པ་ཙོགས་ཨིན་འགྲོ་ལེ་ཡ་ཅ་ཧེ་ཡུལ་ལི་ང་ཏང་ཚོགས་པ་ཙོགས་ཨིན་འགྲོ་ཏེ་གུན་ནི་ནང་ཐུས་པ་སང་ད་ཡུལ་བོའི་ནང་ང་ཐག་ཆད་བཏང་སེ་སེ་ང་ཏང་ཏེ་གུན་ནི་ནང་ང་མང་ང་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊིས་ནང་ཨིན་འགྲོ་ཡ་ཐུགས་བསམ་པོ་མ་རྒྱ་ཆེ་ན་ཉམ་པོ་ང་ཏང་ཡོང་ཅེས་སི་རེ་བ་རག་ན་གི་ཐལ་ལ་ཀལ་ཁན་ཅིག་ཙོགས་ཤིག་ག་སྐྱོད་ད་ལེ། སོང་པ་སང་ཏེ་ནེ་ཡང་ཅ་ལག་ཁ་ཅིག་ཏེ་བོ་དུག་ལེ་ཀི་ ཨི་བོ་མ་གཏོགས་ང་ཏང་ཀོ་མིའུ་ནལ་ལེནཌ་སི་ཀ་ནེ་ལྟ་མ་དགོས་ཡ་ལེ། ཌིས་ཊིག་ཀྲི་ཨེ་ཤན་བོ་ཀ་ཟུག་གི་ཞུ་ན་ལེ་ང་ལ་ཇེ་སེ་དག་ས་ང་ཞེ་ཡུལ་ཀུག་ཤོ་ནེ་སྤེ་ར་རིག་བིང་འདུག་པིན། ཁ་ཅིག་གི་ཟེར་ར་ཀྱག་གི་ད་ལྟ་མ་ནེ་ང་ཏང་ཨི་ཟུག་གོ་མེ་ཇོ་རི་ཊི་ནང་ནེ་མའི་ནོ་རི་ཊི་ཅན་ནི་ཨེ་རི་ཡ་ཞིག་ན་སོང་སྟངས་པ་སང་ད་ལྟ་ནགས་མི་ཐོང་ཧེ་ཟེར་ཁན་ཅིག་ཡ་ལེ། ཐག་ཆོད་དེ་ནགས་ཐོང་ཅེས་མ་ནོག་ལེ། ཏེ་བོ་ངན་ལང་ནང་པ་གུན་ཀར་གིལ་ཌིས་ཊིག་ན་ཡོད་ཟ་ནེ་མའི་ནོ་རི་ཊི་ཞིག་ཡོད་དེ་ནོག། ཡོད་པ་སང་ཏེ་ནེའང་ཁོ་ཡར་རྒྱས་སེལ་ད་ནེ་ཀ་ང་ཏང་ཨེ་ཀ་ཟུག་ཤེས་ཅོ་ནང་ཉན་ཏེ་ནོག་ལེ། ད་དག་ས་མེ་ཇོ་རི་ཊི་ན་བིངས་པ་སང་ཏེ་ཟུག་ཞིག་ལྟ་བའི་ཁུར་ཏེ་འགྲུལ་ཅེས་མ་ནོག་གི། འོ་ད་མའི་ནོ་རི་ཊི་ཡ་ནགས་ཏང་ཅན་ཅེས་ཟེར་ན་ང་ཞ་ནགས་ཤིག་ཐོང་པ་ཟེར་ཁན་ཅིག་ཟུག་ཤིག་ཡ་ལེ། ཏེའུ་མན་པ་ཡར་རྒྱས་འདྲ་འདྲ་ན་མཉམ་པོ་ཆ་ཅེས་ནོག། ཏེ་མ་སང་ངེ་ཏེའུ་བཞིན་ཀ་གུན་མེ་ཇོ་རི་ཊི་ནང་ནེ་མའི་ནོ་རི་ཊི་ན་བིངས་ཏེ་ཡོངས་ཏེ་ཡོད། ཏེ་གུན་ལ་མང་ང་ང་ཏང་མའི་ནོ་རི་ཊི་བའི་ཐོབ་རི་ཐོབ་ཐང་གུན་མང་ང་ཨོ་པོ་ཅུ་ནི་ཊི་ཡོ་མང་ང་རིག་ཡོད་དེ་ནོག་ཡ་ལེ། ཤོད་པ་སང་ཨི་བའི་ཀ་ནེ་ཡང་རྒྱལ་རབས་སི་ཕྱོགས་ལ་ང་ཏང་ཙེག་ཞིག་ཆ་ན་ང་ཏང་ཏེའུ་བཞེད་མ་དགོས་ཀི། 1980 སི་ན་ད་རེ་ཅིག་ཅིག་གི་མོལ་ལ་རག་ལེ། 1980 སི་ན་ཀ་ཟུག་གི་ང་ཏང་མིས་ཊེག་ཅིག་སོང་སྟེ་ཡོད་པིན། རི་ལི་ཇི་ཡས་བེ་སིས་སི་ཀ་པིའོར་ལི་ང་ཏང་ལེ་ནང་ཀར་གིལ་ཟེར་ཏེ་ཌིས་ཊིག་གཉིས་ཅོས་ཏང་། ཏེ་གལ་ཏི་བོ་དག་ས་རི་བོག་ཅོ་ཁན་ཅིག་ཙོགས་ཤིག་ང་ཞ་མཐོང་འདུག་ལེ། ཏེ་བ་ང་ཞ་རྒྱ་གར་གཞུང་ང་ཐུགས་རྗེ་ཆེ་ཡིན། ཏེ་ནེ་ཨིན་ན་ཌིས་ཊིག་ལྔ་བོ་ཏང་ཅེས་སི་ཕི་ཡ་ལེ། ཏེ་ནེ་རེ་བ་ཡིན་ཀ་ཟུག་གི་ང་ཏང་ཨི་མའི་ནོ་རི་ཊི་ནང་ནེ་ད་དག་ས་ང་ཏང་ཡང་ཌིས་ཊིག་སོ་མ་ཞིག་ནེ་བིངས་ཏེ་ཡོངས་པ་སང་ཀ་ཟུག་ཞིག་སྐལ་ལ་ཞིག་ང་ཏང་ཨེ་ཛ་ཨ་མའི་ནོ་རི་ཊི་ཏེ་ཌིས་ཊིག་པེ་ན་མཐོང་ང་ཏེའོ་མ་མཐོང་ང་ང་ཏང་རང་ཨེ་ཅ་ཧེ་ད་ཏེའོ་དགོན་པའི་ཐོག་ནེ་ཨིན་འགྲོ། དག་ས་ངེ་ཞ་ཀར་གིལ་ལ་གཟིགས་སད་ན་ཀར་གིལ་ལ་འདུག་སེ་ཇ་གེག་མེད་ཀྱག་ནང་པ་གུན་ལ། ཡ་ཀར་གིལ་ལ་ཆོས་ཅོ་སེ་ཇ་གེག་མེད་ཀྱག་ལེ། སྐྱོད་པ་སང་ད་ཏེ་སྐལ་ལ་ཚང་མའི་ནང་ནེ་བིངས་ཏེ་ཡོངས་ཏེ་ཁོ་ཡང་སོ་སོ་ཞིག་ང་ཏང་ཨི་མེ་ཇོ་རི་ཊི་ཞིག་ན་ལེབས་ཏེ་ཡ་ཏེའོ་མན་པ་ང་ཏང་ཨི་མདུན་པེ་ཀ་ང་ཏང་ཁང་པའི་མདུན་པེ་ཀ་ཌི་སི་ཞན་མེ་ཀིང་ན་ཨེཌ་མི་ནིས་ཊྲེ་ཤན་རུ་ལེབ་ཅེས་པེ་བཞག་སྟེ་ཨི་ཡུལ་གུན་ནི་ན་ཡར་རྒྱས་ཡོང་ཅེས་པེ་ན་ཏེ་ནེ་མི་གུན་ནི་ན་རེ་བ་ཆེན་མོ་ཡོད་དེ་ནོག་ཡ་ལེ། ཏེ་ནེ་མཇུག་པེ་ཀ་ཏེ་ན་ཞུན་ལེ་ང་ཏང་ཚང་མ་ཏེའོ་བཞེད་མ་དགོས་ཀི་ང་ཏང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་སི་ཊེ་ཊས་པོ་ང་ཏང་ལོ་མ་ནེ་མང་པོ་ཞིག་གི་སྟིང་ནེ་ 30 40 ཞིག་གི་མ་ནེ་ང་ཏང་ཟུག་པར་སོན་མཛད་དེ་སྟིང་ནེ་ང་ཏང་ཐོབ་པ་མཛད་དེ་ནོག། ཏེ་ནེ་ཏེ་ནང་ནེ་ད་དག་ས་ཨེག་དམ་ང་ཏང་ཨི་ཌིས་ཊིག་ཚང་མ་ཏང་སྟེ་ང་ཏང་ཨེཌ་མི་ནིས་ཊྲེ་ཊིབ་སེ་ཊ་ཨཔ་གུན་ང་ཏི་མདུན་ལ་ལེབ་པ་སང་ད་ཏེ་བེ་ཀ་ང་ཏང་ཨ་ཙེག་ཞིག་ཐུགས་རྗེ་ཆེ་མངོན་དགོས་ཤེས་པོ་ཁག་ཅན་ཨིན་ནོག་སམ་མ་རག་ཡ་ལེ། སྐྱོད་པ་ད་རེ་བ་ང་ཏང་ཏེ་ན་ཨིན་ནོག་ཡུ་ན་མཉམ་པོ་མཉམ་པོ་ང་ཏི་ལོང་ཊརམ་ཌི་མཱནཌ་རེ་ཡོད་ཀྱག་ལེ། ང་ཏང་སེབ་གཱརཌ་ལེ། ཏེ་ཚང་མ་ང་ཏང་རེ་བ་ཏེ་ན་ཨིན་ཞུ་བའང་ཨིན་གཞུང་གོ་མེནཊ་ལ་ཀི་ང་ཅ་ཏེ་གུན་ནང་མགྱོགས་ས་སལ་ཅེས་སེ་ལེ། སྐྱོད་པ་སང་ཨིའུ་ཌིས་ཊིག་ཏང་ཅེས་པོ་ང་ཏང་རི་ལི་ཇན་ཅིག་ཅིག་བིག་ཊྲི་མ་ནེ་མ་ནོག་ལེ། སྐྱོད་ད་ལེ་ཨི་ཚང་མ་ཀ་ཏེ་གང་བོ་ཚང་མའི་བིག་ཊྲི་ཨིན་ནོག་རྒྱལ་ཨིན་ནོག། ཀ་གང་བོ་གུན་དེ་རིང་ཚག་པེག་ནེག་ལེག་སོང་སྟེ་ལུགས་སྟེ་ལེ། ཐག་རིང་ཐག་རིང་ཡུལ་དཔེར་ན་ནུབ་རེ་ནུབ་ལྗོངས་སེ་ང་ཏང་ཡུལ་ཐག་རིང་གུན་ཨིན་འགྲོ་ལེ། ཤ་ཡོག་གུན་ཙོགས་ཡ་བྱང་ཐང་ཡུལ་ལྗོངས་སེ་ང་ཏང་འདེམ་འཇོག་ཟེར་ར་ཙོགས་ཐག་རིང་གུན་ཨིན་འགྲོ། ཏེ་ནེ་ཏེའུ་མན་པ་ང་ཏང་ཨི་ཨེན་ཌི་ཀ་ཆ་ན་ང་ཏང་ཤམ་ཕྱོགས་སེ་ཀ་ཆ་ན་གུར་གུར་དོ་གུན་ཙོགས་ཨིན་འགྲོ། འོ་ཨི་ཚང་མའི་ཡུལ་ཚང་མའི་ནང་ང་ཏང་ཡར་རྒྱས་ཡོང་ཅེས་སི་ཕི་ཡ་འོ་ཨི་བིག་ཊྲི་ཨིན་ནོག་ལེ། སྐྱོད་པ་སང་ཨི་ཚང་མ་ང་ཏང་དེ་རིང་ཌིས་ཊིག་པོ་ཏང་ཅེས་པོ་ཨི་ཡུལ་ཐག་རིང་ཡོད་ཀ་ནེ་ང་ཏང་མི་མང་ཚང་མའི་ཇིད་ཅིག་ཙོགས་ཤིག་ཨིན་ནོག་སམ་མ་རག་ལེ། ཏེ་ནེ་ཏེའུ་མན་པ་ཏེ་སང་ཚང་མ་སང་ཆེན་མོ་ང་ཏང་རེ་བ་ཞུ་བ་མི་རུ་ལེ། རེ་བའི་ཀ་ང་ཏང་མི་ཚེ་འོ་སྟན་ཏེ་ནོག། སྐྱོད་པ་སང་ཨི་རེ་བ་ཞིག་གི་བིག་ཊྲི་ཨིན་ནོག་ལེ། སྐྱོད་པ་ཉེ་ཞ་ཚང་མ་ལ་ཡང་སྐྱར་ཐུགས་རྗེ་ཆེ་ཞུ་ལེ། ནང་པ་མེ་ཇོ་རི་ཊི། ཀ་ས། ད་དག་ས་ཉུང་ཨ་ངོས་པོ་ནང་སོང་དོ་ནོག། ངེ་ཞེ་གཟིགས་ས་ན་ང་ལ་ཀར་གིལ་ལི་ནང་ང་ཟངས་དཀར་ཡོད་དོ་ནོག་ལེ། དྲཱས་ཡོད་དོ་ནོག་ལེ། དག་ས་དྲཱས་པོ་ཁོ་རང་ཌིས་ཊྲིག་གྱུར་ཏོ་ནོག། ང་ཏང་ཟངས་དཀར་པོ་ཁོ་རང་ཌིས་ཊྲིག་ཞིག་གྱུར་ཏོ་ནོག། སྐྱོད་པ་སང་ཏེའི་ཐོག་གི་ཀ་ལྟ་ན་ང་ཏང་མེག་རོ་མའི་ནོ་རི་ཊི་ཞིག་མ་གྱུར་ར་ནོག་ལེ། མཉམ་པོ་མཉམ་པོ་ཞུ་བའང་ཏེ་ན་ང་ཞེ་ཇ་ག་མང་པོ་ཕུལ་ཏེ་ཡོད་ཡ་ལེ། ཨེ་ཛ་ཀར་གིལ་ནང་པའི་ཚོགས་འདུ་སྐྱི་ཝ་ཁ་མུལ་བེ་གུན་ལ་སབ་ཌི་བི་ཞན་ཞིག་སལ་ཟེར་ཏེ་ལེ། ད་ཀི་ཏེ་ཀ་ག་ཝར་ནེནས་པོ་མདུན་ལ་ལེབ་ཨིན་ཡང་འོ་ཨི་ཙོགས་ལ་ང་ཏང་ང་མི་གུན་ལ་འོ་བརྒྱལ་མ་ཐོང་ལེ། ཀ་ས། དེ་རིང་ངི་དག་ས་ངེ་ཞེ་ཨི་པྲེ་སི་ཚོགས་འདུ་ཡ་ལེ། ཨིན་ན་ཀར་གིལ་སྔ་ནེ་ཀར་གིལ་ཌིས་ཊྲིག་ཨིན་ན་ཡོད་ཁན་ཀའུ་ལེ་དག་ས་ཤམ་ཌིས་ཊྲིག་ཨིན་ན་ཡོང་ཁན་ཨིན་ན་ཡ་ ཡིན་ན་འཐུས་མི་ལ་དྭགས་ཚང་མ་ནས་ད་ག་ཟུག་ཞིག་དེ་རིང་ མང་ཆེ་གུན་ང་ཏང་འོ་དེ་ན་གཤམ་ནས་ཀར་གིལ་ཌིས་ཊྲིག་ནས་བིང་ཁན་གུན་ནོག། དེ་ནས་དེ་ནང་ནས་ང་ཅག་ཡིན་ན་ཐུས་ཤེས་པོ་ནང་པ་ད་ཡོད་ཁན་མི་མང་པོ་ང་ཏང་ཐུས་ས་མཛད་དེ་ནོག་ལེ་ཀ་ས། आरियाबू वैली का आपने मेंशन किया था कि वहाँ पे दोनों तरफा, जैसे अगर कुछ एरियाज लेह में है, कुछ एरियाज अभी कारगिल में जिस तरह से रहा है, जब डिस्ट्रिक्ट रहा, तो आपने काफ़ी मेंशन किया कि डेवलपमेंट जो है वहाँ बिल्कुल हो नहीं रहा। तो हम जानना चाहेंगे खासकर किस डेवलपमेंट की आप बात कर रहे हैं? एजुकेशन को, हेल्थ को लेके किस तरह का डेवलपमेंट रहा है जब आप रिस्पेक्टिव लेह और कारगिल में थे? हाँ, जब मैं डेवलपमेंट की बात कर रहा था तो ओवरऑल डेवलपमेंट की बात कर रहा था, as compare to बाकी जो हमारे जो श्याम एरिया में जो विलेजेस आते हैं, अगर हम देखा जाए तो जो स्पेशली हम देखें तो अभी हम दारत्सिक या गुरगुदो जाते हैं तो आप लोग अगर विजिट किया हो तो सड़कें अभी भी अच्छे बने नहीं है, कम्युनिकेशन नेटवर्क्स अभी भी बने नहीं है। हनु का जो गवर्नमेंट हाई स्कूल है, वो आज से 50 साल पहले बना था, लेकिन अभी भी वो हायर सेकेंडरी नहीं बना है। वो हमारा लेह डिस्ट्रिक्ट का, लेह एडमिनिस्ट्रेशन का जिम्मेवारी था कि उसको अपग्रेड करे, क्योंकि काफ़ी स्कूल अपग्रेड भी हुआ है। तो वो सारे चीज़ें हैं जो अभी तक पीछे रहा है। और हम देखें तो आर्यन वैली जो टूरिज्म पॉइंट ऑफ व्यू से काफ़ी एक बड़ा स्कोप मिलना चाहिए था और हाइप भी मिलना चाहिए था, क्योंकि आज से 20 साल पहले कहते हैं काफ़ी उसमें चर्चे में थे, लेकिन बीच में बिल्कुल अंधाधुन उधर टूरिस्ट का जो फ्लो है उसको रोका गया था। लेकिन अभी हाल फिलहाल में फिर अभी थोड़ा टूरिज्म का वो हुआ है, तो टूरिज्म सेक्टर में काफ़ी उधर डेवलपमेंट देखने को मिल सकता था, वो सब में हम अभी पीछे है। तो अभी हम उम्मीद करते हैं कि ये सब इस एडमिनिस्ट्रेशन, नया एडमिनिस्ट्रेशन में ना हो, इसलिए हम सब डिवीज़न और दो नए काउंसलर्स के डिमांड करते हैं, ताकि हमारे, मतलब वहीं के जो अगर लोग हो, जो एडमिनिस्ट्रेशन में कर रहे हो या पॉलिटिक्स में हो, तो बढ़िया तरीके से समझेंगे और काम करेंगे। ये डेवलपमेंट का मतलब या ले, हमारे पॉइंट ऑफ व्यू से डेवलपमेंट डजंट मीन कि बिल्डिंग के और सड़क के बनाने में डेवलपमेंट नहीं कहते या ले। कितना यूथ यंगस्टर्स अनएम्प्लॉयमेंट है लद्दाख को, वो तो आप बखूबी जानते हैं। इसीलिए अब डिस्ट्रिक्ट बहुत सारे मिल गए हैं, तो आशा करते हैं कि उनसे ज़्यादा से ज़्यादा यूथ एम्प्लॉय हो जाए, बेरोज़गार ना रहे और कहीं टूरिज्म सेक्टर में जितने भी लद्दाख में सेक्टर है जहाँ उम्मीद करते हैं, बहुत आशाएं हैं। अभी दो डिस्ट्रिक्ट तो इतना एम्प्लॉय नहीं कर सकता है ना ले। दो डिस्ट्रिक्ट में दो ही डीसी होंगे, दो डिस्ट्रिक्ट में दो ही एसपी होंगे। अभी सात डिस्ट्रिक्ट है, सात एसपी है, सात डिस्ट्रिक्ट है, सात डीसी है। तो इस हिसाब से काफ़ी सारे गवर्नमेंट एम्प्लॉयज़ बढ़ेंगे, यही उम्मीद करते हैं, यही आशाएं है एक बैचलर्स होने के नाते ले। ཀི་ལ་དྭགས་ས་བུ་དིསྟ་མེ་ཇོ་རི་ཊི་འདུག་ཟེར་ཏེ་ཨ་ལེ། ཀའོ་ཁེ་ཏང་འོ་ས་ཡུ་ང་ཐོང་ཡིན་ཅི་འདུག་པ་ལེ་ལེ་ཁེ་ཏེ་ན་མ་ཇིད་ན་ང་ཡ་ཆུན་ཧ་ལེ་ཆོས་ལུགས་མཐུན་འབྲེལ་ཅིག་ཡོད་ཟེར་ཁན་ཅག་ནི་ཏང་སྟེ་ཙེ་ཚང་མ་ང་ཡ་གོམ་ནོན་མེད་ད་ལ་ང་ཡ་དག་ས་ཟག་པ་འདུག་ཏེ་ཟེར་ཁན་ཅིག་འོ་ས་ཡ་ང་ཐོང་ཡིན་ཅི་འདུག་པ་ཡ་ལེ། ཏེ་བོ་ཅིག་ཞུ་ཅན་ལེ། ཡང་ཏེ་བོ་ན་མཉམ་པོ་ཅིག་ཨི་ཌིས་ཊིག་གི་ནང་ན་ཏང་ན་ལ་དྭགས་པོ་ཡར་རྒྱས་ཤིག་ཆ་ཅེས་མ་ནེ་མར་རྒྱས་ཤིག་ཆ་ཅེས་ཤིག་མེད་དེ་ནོག་ཡ་ལེ། ཀའོ་ཁེ་ཏེ་ན་ན་ཏང་ཨེམ་པི་སྐུ་མདུན་ནང་ཨི་ཌིས་ཊིག་གི་ཕི་ཡ་ཁོང་ཕེ་ཏེག་གཟིགས་པ་སང་ཁོང་ཡང་ཌིས་ཊིག་གཉིས་ད་རང་སང་ཀུན་ན་ཅིག་ད་ན་སལ་མོལ་ཏེ་ནོག་ལེ། ཀའོ་ཁེ་ཏེ་ན་ཏེ་ལ་དྭགས་པ་ཚང་མ་ཧ་གོ་གོ་ཟེར་ལ་ལེ། ཀའོ་ཁེ་ཏེ་ན་ཏེ་པ་ཡང་མང་པོ་མི་ཞུ་ལེ། ཨི་ཌིས་ཊིག་པ་ཚང་མ་ལ་ན་རེན་དྲ་མོ་དི་ན་ཏང་ཚང་མ་ལ་ཐུགས་རྗེ་གནང་ང་ལ་ལེ། ཀའོ་ཁེ་ཏེ་ན་ཐག་རིང་ཡོད་ཁན་ཚང་མ་ན་ཏང་ནག་ཞིག་ཁོང་རྒྱལ་ཞིག་ཡོད་དེ་ནོག་ལེ། ཀའོ་ན་ཏང་མདུན་ལ་ཁན་ན་ཧ་མ་གོ་ནོག་ལེ། ཨོ་ཏེ་ཧ་ལེ་ཐག་རིང་ཡོད་ཁན་ཚང་མ་ཏེ་སྟྲ་གལ་བོ་ཚང་མ་གཟིགས་ཤེས་གནང་ཡར་རྒྱས་སི་པ་ལ་དྭགས་གོ་ཆ་ཅེས་སི་པ་ཐུགས་རྗེ་གནང་ལེ།